መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና። ለእግል ዮም ድሉይ ለልአኽባር አዜ እግል ልትቀደምቱ። ከክመ ልሙድ ሰልፍ ኩሉ አርእስ አኽባር። እት አቅሊም ዐንሰበ መአሰሰት ረውደት ክምሰል ዐባ ዲብ ከረን ዲበ ገብአ ጌማም እዳረት አቅሊም ተሐበረ። መሕበር ወጠን ምስኩናም ዐቅል ወዐቦት ገሮብ ፈርዕ አቅሊም ጋሽ ባርካ መሕበር ጎማት ነዘመ። መክተብ ተዕሊም ምዴርየት ጋላ ነፍሒ እግል ሰብ መሰል ሰኔት ላቶም ሙደርሲን ጃኢዘት ሀባ። ምን አኽባር ካርጅ ህዬ፣ አምሪካ ወኢራን ለአንበተያሁ ሐዲስ መባደለት ህጁም ዮም 9 ጁላይ ጽብሕ ምድር ለተላልያሁ ህለያ። ሐረካት ሕዝቡላህ ስላሕ እስክ ከሬ ዴሻ ዲብ ግብለት ልብናን እግል ልጽናሕ ክምሰልቱ ውዛረት ድፋዕ እስራኤል ሐበረት። አውስትራልያ ወህንድ መስናዕ ጣቀት ነወየት ወመዓድን ለረከዘ እትፋቅ ፈርመያ። ሓይሳም ሙተቅብለትና፣ ምን አርእስ አኽባር እት ተፋሲል አኽባር። እት አቅሊም ዐንሰበ ብዝሒ መአሰሳት ረውዳት እብ 127 ምእታይት ክምሰል ዐባ ተአመረ። ናይ እሊ ከበር ተፋሲል ምን መንሱራ ዑስማን። እት አቅሊም ዐንሰበ ሸዕብ ወሕኩመት እንደ ተዓወነው ለትሸቀ ወራት፣ እት ሰነት ድራሰት 2025 2026 መአሰሳት ረውደት እብ 127 ምእታይት ክም ዐባ፣ እት ዮም 7 ወ8 ጁላይ ዲብ ከረን ዲብለ ገብአ ጌማም ሰር ሰነት እዳረት አቅሊም ዐንሰበ ተሐበረ። ዲብለ ጌማም እት ሰነት 2024 ሰነት 2025 134 ሌጣ ለዐለ ዐደድ መአሰሳት ረውደት፣ እትሊ ወቅት እሊ 304 ክም በጽሐ፣ ዐደድ ደረሰ ህዬ እብ ዝያድ ዕጹፍ እንደ ትወቀለ፣ ሐድ 19,000 ክም በጽሐ ተሐበረ። እምበል እሊ፣ ለሐልፈ ስስ ወርሕ ዝያድ 65 ሚልዮን ናቅፋ ለከለፈ ብንየት ወአስነዮት ከዛናት፣ መአሰሳት ተዕሊም ወዓፍየት ክምሰልሁመ ጽርግያታት ለብእቱ መሻሬዕ ክም ሸቀ ተቃሪር ብናእ ዐማር አብርሃ። ዲብ መጃል ዓፍየት ዐቅል ስናዐት እቡ ለትሰዳ ጥዉር ወዳሐት ሕማም ቲቢ ወአላት ታምም ናይ ፊዝዮትራፒ አጀኒት ዲብ እስብዳልየት ከረን፣ ብሑስ ኦልትራሳውንድ ህዬ ዲብ መርከዝ ዓፍየት ሐመልማሎ ክም ዳለ ተሐበረ። መሻርከት ዲብ ለትቀደመ ተቃሪር ህድግ ሕበር ሐቆ ለወደው በረ ምን ቃኑን ላቱ ዝበ አራዲ ወብንየት አብያት ሰከን መራቀበት ወጂበት እግል ልግበሉ፣ ካፊ መግሐፊ ግማመት እግል ልዳሌ፣ እት መዲነት ከረን እዳረት ቦጥ ማይ ሕስር እግል ልትሀየቡ፣ ክምሰልሁመ መትከምካም ደገጊት እብ ለትወቀለ እግል ልትከደም ዲቡ ለልብል አረእ ቀደመው። ወኪል ሓክም አቅሊም ዐንሰበ ኮሎኔል ክብሮም ንርአዮ ዲብ ለቀደመያ ከሊመት፣ ለትሰርገላ ወራታት ሐቆ ለሐመዳ መሕገዝ ወድዕፍ ሐል እግል ልርከብ እብ ሕበር እግል ልትከደም ፋነ። ወዚር እዳራት አቅሊም ሰፊር ዐብደለ ሙሰ እብ ጀህቱ፣ መጅተመዕ አፍዘዖት፣ ነዘሞት ወአትዐንደቆት ለትደቀበ አላት ሰበት ቱ፣ እብ ለትወቀለ እግል ልትከደም ዲቡ ትፋነ። መሕበር ወጠን ምስኩናም ዐቅል ወዐቦት ገሮብ ፈርዕ አቅሊም ጋሽ ባርካ ዶር መሻረከት ጀሀት ሕኩመት እግል ልተረድ ለአመመ መሕበር ጎማት እት ዮም 8 ጁላይ ዲብ ባረንቱ ነዘመ። መስኡል ለፈርዕ ኡስታዝ ተክለዝጊ ተስፈማርያም ዲብ ለቀደመዩ ሸሬሕ፣ ምስል ምስክና ዐቅል ወዐቦት ገሮብ ለነብሮ ጀሀት ምህነት ወመቅደረት እብ ኩሉ ጀዋንብ እንደ መልከው፣ እብ ሙጅተማዕ መራዐየት እንደ ትገብእ እግሎም ሰዳየት እግል ልርከቦ፣ ምስል ሰብ ሽርከት ላቶም ጀሀት ሕኩመት ወመዓውነት እንደ ገብአት ጅህድ ክምሰል ገብእ ህለ እንደ ሐበረ፣ አሳስ ሙጅተማዕ እግል ልጽበጥ እብ ለሔሰ እግል ልትከደም ዲቡ ክምሰል አትሐዜ አፍሀመ። ሙዲር ዓም ቅስም ክዳማት እጅትማዕየት አሰይድ ፍራንኮ ኩባባ እብ ጀህቱ፣ ምስክና ዐቅል ወዐቦት ገሮብ ፈሀም ካፊ ወከህላት ለጠልብ ሰበት ቱ፣ ዓይላት ወሬፍዓት ዲበ ሕማም ለቦም ፈሀም እንደ አርሐበው ለልሰደው እቡ መጃል እግል ልትከለቅ ምስል መአሰሳት ሕኩመት ወመሓብር ወጠን መዓውነት እንደ ገብአት እብ ለትወቀለ እግል ልትከደም ዲቡ ክምሰል አትሐዘ ሸርሐ። መሻርከት ዲብ ደንጎባ፣ ዲብ ድዋራቶም ረይም ናይ ጋሽ ባርካ ምስል ምስክና ዓቅል ወዐቦት ገሮብ ለነብሮ መዋጥኒን እግል ለህሉ ሰበት ቀድሮ፣ ታያን ወሕፍዝ እግል ልግባእ ለተትሐዜ ሰዳየት እግል ትግባእ እግሎም፣ እግል አትሓደሮቶም ለለትሐዘ ንዛም ወወሳይቅ እግል ልትሀየብ፣ ክምሰልሁመ እግል ሙደርሲን ወሬፍዓት ተእሂል እግል ልትሀየብ ለልብል አራእ ቀደመው። መክተብ ተዕሊም ምዴርየት ጋላ ነፍሒ 21 እንሰት ልብቶም 31 ሰብ መስል ሰኔት ላቶም ሙደርሲን መዳልየት ወግሩሽ ሀባ። ዮም 9 ጁላይ ዲብለ ገበት ዓደት መስኡል ለመክተብ ኡስታዝ ዳንኤል ሰለሙን ዲብለ ቀደመየ ከሊመት፣ ለበርናምጅ አተላላይ ናይላ ፍገሪት ምህሮ እግል ጠወረት ለገብአ ወራታት ክምሰልቱ እንደ ሐበረ፣ ጃኢዘት ለነሰኡ ዲብ ሰነት ድራሰት ሰነት 2025 ወሰነት 2026 ክድመት ሰኔት ለአፍሀው ክምሰልቶም እብ ምደርሶም ሸሃደት ክምሰል ረክበው አብርሀው። ሀደፍለ በርናምጅ ለሰብ መሰል ሰኔት ላቶም ሙደርሲን እግል አትናየት ለብዕዳማ አሰሮም እግል ልትለው ክምሰልቱ ኡስታዝ ዳንኤል ብተውሳክ ሻርሐ። መስኡል መዳርስ ካልአይት ደረጀት አቅሊም ምግብ ኡስታዝ ዮሐንስ ሰለሙን እብ ጀህቱ፣ እግል ምደርስ ለገብእ አትናያት ዲብ ወራታት ደሪስ ወአድረሶት ዶር ምህም ክምሰል በ ሐቆለ ሸርሐ፣ እብ ትሉሉይ እግል ልትከደም ዲቡ አትፋቀደ። ዲብለ መናሰብ ዲብለ ገብአ ጌማም ፈዓልየት በራምጅ ሰነት ድራሰት ሰነት 2025 ወ26 ዐደድ ሐሊፍለ ዲብ ክሉ ደረጃት ደርሶ ለጸንሐው መለሓገው ዝያድ 23,000 ደራሳይ እብ ምግባይ ጌማም 89 ምእታይት ክምሰል ዐለ ሸርሐ። ምዲር ምዴርየት ጋላ ነፍሒ አሰይድ መሐሪ ዮሐንስ ዲብለ ቀደመያ ናይ መቀለሲ ከሊመት ለህሌት ፈዳበት እግል ትትሐፈዝ ወለሀለ ድዑፍ ሐል እግል ልግበእ እግሉ እዳረት መቅደረተ ላተ ሰዳይት ክምሰል ወደ አከደ። እብ ጀህት ብዕደት ዲብ ሰነት ድራሰት ሰነት 2023 ወሰነት 2024 ክምሰልሁመ ዲብ ሰነት ድራሰት ሰነት 2025 ወሰነት 2026 እብ ደረጀት ምዴርየት ዲባ ገብአ ጅግራታት ዓዳት ወርያደት ለተዓወተው ጃኢዘት ተሀየበ። እት አቅሊም ምግብ ምዴርየት ሰምበል እግል መደት ስስ ወርሕ አወላይት ራድኢት ደርሶ ለጸንሐው 113 አንሳት ለበቶም 127 ደራሳይ እት ዮም 8 ጁላይ ደሐረው። መስኡለት መሕበር ወጠን አንሳት ዲብለ ምዴርየት አሰይደ አስቴር ጸሃዬ ዲብ አስመዐተ ከሊመት ለተሀየበ ድሩስ ፍዕል እግል ቀየሮቱ መዓወነት ናይ ኩሉ ጀሃት ክምሰል ለትሐዜ እንተ ሐበረት ለተእሂል እግል ተዓወት ጅሁዶም ለወዱ ክምሰል ህለው ሐመደት። ምዲረት ምዴርየት ሰምበል አሰይደ ጸገ ኢልያስ እብ ጀህተ፣ መቅደረት ሸባብ ወደረሳ እግል ትጠወር ገብእ ለህለ ጅህድ እብ ኩሉ ጀዋንብ እንደ ሐበረት፣ ደረሳ ለረክበው እምር ዲብ መንፈዐት ሙጅተምዖም እግል ለአውዑሉ ለባ ደማነት ሸርሐት። እምበል እሊ፣ እብ መሕበር መትሰዳዳይ አወለይት ደውረት ክድመት ወጠን ለትነዘመ ሰዳይት ምህሮ ናይ ከረም ክምሰል ሙደርሲን ሸቁ ለህለው ደረሳ ወረቀት ሐምዴ ምስል ምስክና ዐቅል ወገሮብ ለነብሮ ደረሳ ህዬ መትናየቲ ለገብእ እግሎም አክትበት ተሀየበው። ሓይሳም ሙተቅብላትና አክባር ቀበት ዐድ ዲብ እሊ ታም ሀላ፣ አዜ ዲብ አክባር ካርጅ እግል ነዐዴክም ቱ። አሜሪካ ወኢራን ለአንበታያሁ ሐዲስ መባደለት ህጁም 9 ጁላይ ጽብሕ ምድር ለአተላለያሁ ሀለያ። እብ አሳስ እሊ፣ ቅያደት ምግባይ ናይ አሜሪካ መክዘን ሚሳይላት ወድሮናት ክምሰልሁመ ድድ ጣይራት ወመአሰሳት ነውየት ለብእቱ ሰዓ መዓሳክር ዲብለ ወዴቱ ህጁም ዲብ አዳም ወመምተለካት ከሳር ክምሰል ጀረ ሐበረት። ለምስዳር እምን ናይለ እብ ከሊጅ ህርሙዝ ለገብእ ሐረካት መራክብ ደማነት እግል ርከብ ዶሩ ውቁል ክምሰልቱ ቅያደት ምግባይት ናይ አሜሪካ ሻርሐት። እበ ህጁማት አሜሪካ ምን ልውሕዶ 14 ነፈር ክምሰል ቀተለው ወሐድ 80 ክምሰል ተሓከረው ዔቅባይ ሰውረት ኢራን አትአመረ። እምበል እሊ፣ ኢራን ዲብ በሕሬን፣ ኩዌት ወቀጠር ዲብ ህላ ምህም ለአቱ መዓሳክር አሜሪካ ህጁም ክምሰል ወዴት ሐበረት ከሌት። አሜሪካ እት ዮም 8 ጁላይ ዲብ ኢራን ህጁም ሐቆለ ወዴት፣ ኢራንማ ዲብ በሕሬን ወኩዌት ለህለ 85 መዓሳክር አሜሪካ ህጁም በሊስ ክምሰል ወዴት ልትዘከር። ለሐርብ እብ ሰላም ሐል እግል ልርከብ ምስል ኢራን ገብእ ለጸንሐ ህድግ ክምሰል ኢተዐወተ ለሸርሐ ርኢስ ዶናልድ ትራምፕ፣ ዲብ ኢራን ለገብእ ህጁማት እግል ልደቀብ ክምሰል ተሐበረ። እምበል እለ ህዬ፣ እብ ገበይ ሰላም እግል ለአክትም ሰእየት ለዐለ እሉ ሐርብ ኢራን እትጃህ ብዕድ እግል ልጽበጥ ክምሰል ቀድር ልትሐበር። ሐረከት ሕዝቡላህ እስክ ናይ ስላሕ፣ ሕዝቡላህ ስላሕ እስክ ከሬ ዴሻ ዲብ ግብለት ልብናን እግል ልጽናሕ ክምሰልቱ ውዛረት ድፋዕ እስራኤል ሐበረት። እሊ ለተሐበረ እስራኤል ዴሻ ምነ አትዩ ለጸንሐ አራዲ ልብናን እግል ተአፍግሩ ክምሰል ቀድር ርኢስ ዶናልድ ትራምፕ ጌማም ሐቆለ ሀባቱ። ምናተ ዴሻ ዲብ ደውለታ ዲብ ልብናን ናይ ጽንሐት ቀራር እግል ብዕዳም ጀሃት ለከስስ ክምሰል ኢኮን ለሐበረ ወዚር ድፋዕ እስራኤል ሸርሕ ርኢስ ትራምፕ ረፍደዩ። እተ ሐልፈ ወርሕ ጁን ፍንጌ እስራኤል ወልብናን ለትበጽሐ እትፋቅ አምን፣ እስራኤል ሐን መራቀበት ምን ለወዴቱ ለህሌት ክፋል አራዲ ልብናን እግል ትፍገር ለልብል ንቃጥ ክምሰል ዐለ ዲቡ ልትአመር። ምናተ እስራኤል ለእትፋቅ ዲብ ፍዕል ክምሰል ኢአውዓለቱ ወህለዮተ ዲብ ልብናን ተሰሕብብ ክምሰል ህሌት ተቃሪር ለአፍህም። እምበል እሊ እስራኤል ወልብናን ለትመጽእ ሳምን ዲብ ኢጣልያ እብ ተውሳክ ህድግ እግል ሊድያ ክምሰልቱ ልትሐበር። አውስትራልያ ወህንድ መስናዕ ጣቀት ነወውየት ወመዓድን ለረከዘ እትፋቅ ፈርመያ። ለእትፋቅ ውዘራእ ክልኤ ለደውለት ዮም 9 ጁላይ ዲብ መዲነት መልበርን አውስትራልያ ዲበ ወደው ህድግቱ ለትባጽሐ። እብ አሳስለ እትፋቅ ህንድ ምን አውስትራልያ ዩራኒየም እብ ብዝሔ እግል ትትዛቤ፣ ዲብ ተዕዲን መዓድን ህዬ እግል ልትዓወና ክምሰልቱ እሙር ህለ። እምበል እሊ ክልኢተን ለደውለት ኖስ ኖሰን ለወድያሁ ዐደድ ክሰእት ረአስማል እብ ጅንስ ወብዝሔ እግል ለአፍይሓሁ ክምሰልቱ ዲብለ ህድግ ሕቡራት ህለያ። ለእትፋቅ ዕላቀት ተጃረት እግል ትተረድ ሴድያይ ክምሰልቱ ለሸርሐ ክልኢተን ለደውለት፣ እሊ እግል ልትአከድ ጅህደን ክምሰል ወድያ ሐበረያ። አውስትራልያ ወህንድ እት ሰነት 2025 ዝያድ 54 ቢልዮን ዶላር ለልትዋገም መባደት ተጃረት ክምሰል ወደያ ተቃሪር ለሐብር። ሓይሳም መተቅብለትና ለእግል ዮም ዱሉይ ለዐለ አኽባር ቀደም ተምም። አዜመ አርእስ አኽባር እብ ድግማን። እት አቅሊም ዐንሰበ መአሰሳት ረውደት ክምሰል ዐበ ዲብ ከረን ዲበ ገብአ ጌማም እዳረት አቅሊም ተሐበረ። መሕበር ወጠን ምስኩናም ዐቅል ወዐቦት ገሮብ ፈርዕ አቅሊም ጋሽ ባርካ መሕበር ጎመት ነዘመ። መክተብ ተዕሊም ምዴርየት ጋላ ነፍሒ እግል ሰብ መሰል ሰኔት ላቶም ሙደረሲን ጃኢዘት ሀበ። አምሪካ ወኢራን ለአንበታያሁ ሐዲስ መባደለት ህጁም ዮም 9 ጁላይ ጽብሕ ምድር ክምሰል አተላላያሁ ልትሸረሕ። ሐረካት ሕዝቡላህ ስላሐ እስክ ከሬ ዴሻ ዲብ ግብለት ሱዳን እግል ልጽናሕ ክምሰልቱ ውዛረት ድፋዕ እስራኤል ሐበረት። ወዲብ አክር አውስትራልያ ወህንድ መስናዕ ጣቀት ነወውየት ወመዓድን ለረከዘ እትፋቅ ፈርመያ። አኽባር ዲብ እሊ ታምም ሀለ። ምሴት በኪተት ዲብ ንተምኔ ለእግል ዮም ዱሉይ ለዐለ አኽባር ዲብ እሊ እትማም ህሌና ወደሐን መየው።